ፋርስ ይትካረመት ወይ በለት ሓታታያ ውላድ ካዋት ማማያ ለንዌት ይትሓካምና ወይትሓላላ ኣስማያ እትገንድል ፍትግ ዒረት ወፌት። ፊና ልባት ፋኔ ካብ ፋርስ ይትካረመት ወይ በለት ሓታታያ ውላድ ካዋት ማማያ ለንዌት ይትሓካምና ወይትሓላላ ኣስማያ ገንድል ፍድግ ዒረት ወፌት። ወርሕ ምንድት ሓባ ለሕዝዓት ዓላ ከዋክብ ኣስቃስም ለመርባት ራዊ ዓላ ወሳክብ ቀባለላ ኣባዩ እልብል ድቁብ ወላቅብ ወሲደቱ ኣቃላ ለቕሱን ሃላ ወጻግብ ከምቲ ኮበት ጣየማ ለዳንን ሃላ ወሳቅብ ሸዓብካ ሕበር ልሓምደካ ኣስክ ሽንጉል ወታክብ። እትፋይ ሓታ ባሬና ጎማትና ትዴና ገበት ከም ሓዜና ኣፍራህና ወፍቴና ተሓደርና ጋሻይና እፍራስ ልብሎም ፈንቴና። ደለ ዲብ ህሌኩም ቃድረት ሰላመት ለትብጽሐኩም መተቅብለት ተለፍዝዮን ኤርትርያ አሰናይ ዲብ ዒድ አልፈጥር አልሙባረክ አብጽሔና። እግል ኩሉ ሸዐብ ኤርትርያ እት ቀበት ዐድ ወካርጅ ለልትረከብ ወእግል ቅዋት ድፋዕነ ዒድ በኪት ወስዒድ እግል ልግባእ ንተምኔ። እግል ኩሉ ገቢልነ ብድግማን ወዲብ እለ አካን ምስልናማ ጋሻ ህለው እግል ኩሎም ዒድ ሙባረክ እምብሎም። ዮመቴኒ ፍንቱይ በርናምጅ እብ መናሰበት ዒድ አልፈጥር እንደ ጸበጥነ ማጽአምኩም ሌና። ዐቢ ጋሻይ ፈናን ወብዙሕ ጀምሁር ለቡ ምነ ፍቱያም ዐበይ ፈናኒና ብዙሕ ሐልየት ናይ ወጠን ናይ ፍቲ ብዙሕ ሽቁል ለቀደመ እብራሂም መሐመድ ዐሊ ጎረት ምስሉ ለእንቀድሙ በርናምጅ እብለ መናሰበት እግል ልግባእ ቱ። ስክ ደንጎበ በርናምጅነ ምስልነ እግል ተሀሉ ሰአየትነ ዐባይ ተ። እብ ድግማን ዒድ በኪት ወስዒድ ዲብ እምብል ዲበ በርናምጅ እግል ንሓልፈኩም ቱ። ከኡስታዝ አሰናይ ደሐን መጸካ፣ ኩል ሰነ ወእንተ ጠይብ። ሰናይ ደሐን ጸናሕኩም። ወለን እንሻላ ዒድ ሙባረክ ዐለይና ወዐለይኩም። ለዒድ እንሻላ ዒድ በኪት ወስዒድ ልግባእ እንሻላ። ህቱ መጢ ልሕደግ ወሕና ጸንሕ። ወኩሉ ሸዕብ ኤሪትርያ ከደን ለሀላ ወዲብ ዐድ ለሀላ ወቅዋት ድፋዕና ከማን። ያኒ እብለ መናሰበት እላ ዒድ በኪት ወስዒድ ሊደዩ እግልኩም እብሎም። ወእንሻላ ዒድ በኪት ወስዒድ ሊደዩ እግልና። ሹክረን። እብ ድግማን ሕናማ እግልካ ወእግል ዓኢለትካ ዒድ በኪት ወስዒድ ንተምነ እግልካ። ቀደም ኩሉ ዓፍየት ሰበት ገብአት፣ ዓፍየትካ ዲብ ሚ ደረጀት ቱ ለህሌካ፣ ከፎ ህሌካ፣ ሐር ህዬ ዲባ ዱልያት ለህለያ በርናምጅ አው ህዬ አስእለት እግል ንጊስ ቱ ኡስታዝ። ወላሂ አልሐምዱሊላህ፣ ለትገብእ፣ ምነ ዕላጃት ምነ ዐባይ ለእግለ ርኢኮ፣ አልሐምዱሊላህ፣ እዘ ሐይስ ለትገብእ፣ አልሙሂም ገሌ ወዴና ምኑ፣ ለዐመልየትመ ዋዲ ዐልኮ ዲብለ ግርዬ። ላኪን አዜመ፣ ያኒ፣ ሽወየ፣ ያኒ ሙርታሕ ያለ ለአዕሳብ እሊታት ሰኒ ያለ። ላኪን ምነ እግለ ርኢኮ፣ አልሐምዱሊላህ፣ ሰኒ ህሌኮ፣ ወረቢ እንሻላ ልወስከና እምብለ። አሚን፣ እንሻአላህ፣ ወረቢ እንሻአላህ ወስከካ። ሊአኑ ብዙሕ ጀምሁር ብካ ሹቁል ሰበት ዐላ፣ እቡ እንዴ እምቤቱ፣ ወእንሻአላህ ዓፍየት ህዬ ከማ ነአምሮ በህለት ቱ ብሼሽ ተ ጠብዓን ለትመጽእ እንሻአላህ። ሊግዳም፣ አዜ ኡስታዝ፣ ዲብ አዕያድ ርኤነ ምን ገብእ፣ ዲብ ንእሽ ኦሮከ ናዩ ዝክረያት ወምስሉ ለልዐበ ዝክረያት ቡ። ዒድ መጽእ ዲብ ህላ፣ እብራሂም መሐመድ ዐሊ ጉረት ግራ እንዴ አቅበልካ፣ ሚ ትዘከር? ለበርናምጅ እብ ሰበት ዒድ ሰበት ገብአ። ወላሂ፣ ሕነ በዲር ናይሽ እንዴ ህሌነ፣ ጠብዓን ለአዳም ለዝሩፉ፣ ኩል ኦሮት ለከ ዝሩፉ ኖሱ ለአምረ። አይወ። አነ ጠብዓን አልሐምዱሊላህ፣ አቡነ፣ ያኒ፣ ዲብ ፈሮ ቤት ሻቂ ዐለ ወሊታት። ላኪን አዳም ጠብዓን፣ ለዒድ እግልሚ ትጸበሩ አክተር ሓጀት። ልባስ ሐዲስ እግል ትልበስ ወልባስ ሐዲስ እግል ለአልብሱከ ወሊታት። ፈእዘ መሰለን ህዳይመ መጠ ምን ገብእ ናይ አቅርባእከ ወለ ሓጀት ወሊታት ኢለአለብሱካን። ላኪን ዒድ ድሩሪ ሰበት ገብእ፣ ንሕነ እግል እሊ ዒድ እሊ እግል ንልበስ ዲቡ ወያኒ ዲበ ወክድ ለህይ፣ ንሕነ አክተር ሓጀት ይምክን ዲብ እሊ ላይን እሊ ናይ ሰመርት ዲብ ዐልነ። ፈያኒ ምነ አዕያድ ለሕነ ነስአናሁ አሽያእ ህሌት። ዲብ እሊ ትግራይት እሊ ወዴተና። ያኒ አምዕል ዒድ ገብእ አዳም፣ ዒድ አዳም ልሰሌ ወገይስ ወሐቆሃ ሄነ አዳም እሊ ዲብ መሓዝ ከበሮታት ወዱ ልተልሀው፣ ሶምያ ልተልሀው፣ ምርግዲ ልተልሀው፣ እሊታት ወከዘ። ፈእሊ ግና በርዱ ግላ ዲባ ፈን ግን ሽወየ ንዋስል ወግን ንደ ዲቡ፣ ያኒ ሸጅዔና መዕና። ፈሓጃት ብዝሕ ዐለ፣ አዜ እንደ ዘከርናሃ ለበርናምጅ ኢከፌና፣ ላኪን ሓጃት ሰኔት ዐለት። ብንስበ ሕነ ዲባ ወክድ ለህይ፣ ያኒ እግልና አዜ አዳም ኦሮት ተክብ ወክቱ ቱ። ለጂል ለአደ ህላመ ይምክን ለወክድ እሊ ሰኒት ልብል ወወክቱ ሰበት ገብአ። ላኪን ወፍዕለን ለወክቶም ወክቶም ቱ። ዮመተ ዘንቲ ምን እለ ካነ ዘ ዒድ ጋበ፣ ዮመ ዒድ ተዘ ምን እለ አምሪካ እንደ ተሰልኪ፣ እብ ተለፎን እግል ትትሃገይ ዒድ ሙባረክ እግል ቲበል ትቀድሪ። አይወ። ላኪን እተ ወክድነ ለህይ ለመት ይዐላኒ። ላኪን ለመሽክለት እላተ። ተማም ኡስታዝ፣ አዜ እስከ ዲበ ወክድ ለህይ፣ ጠብዓን፣ ከም መግለት ትቤ መሓዝ እንደ ጌሰው ትልህያታት ወክን ዐለ ዲቡ እስከ ለትዘከሩ ገሌ ምን ህለ ግሩም ወዐለ ዲብ ወቅት ንእሽ ብዛት ኢልትረሰዕኒ። እተ ወክድ ለህይ ዲብ አዕያድ ለልትሐሌ እተ አካን ከም መግለት ጸናሕከተ እንደ ጌስኩም ገሌ ሚ ትዘከር ምኑ? ወላሂ ትምሂት መስለክ ለአዳም ጠብዓን እበ አምዕለ ዒድ ቱ ለሰበት ለአምዕል ኩለ አዳም ልትአከብ ዲበ ወአዳም ፈርሕ ዲበ ወአዳም ልወዴ ዲበ። ላኪን ያኒ ሕላይ ፍንቱይ ወገሌ ክነ ዐለ፣ ያኒ ክነ ባይን ዐለ ወክነ እግል ኢበል ኢቀድርነ ዲበ ወክድ ለህይ። ላኪን ለርኤኪ ለአኑ ለፈርሐቶም ወለ እጅትማዖም ወለ ሊሆም ዛቱ ይምክን ምነ ሕላይ ወለዐል፣ ያኒ መረ ሰኒ ዐለ። አዳም ምን አያ ወምን አያ መጽእ ወልትገሴ ወልትሃጀክ ወልትተልሄ ወሊታት፣ ያኒ አዳም አሕድ ለአምር። መሰለን፣ እዘ ሕነ ዲበ መንጠቀት ለዲበ ዐነ መሰለን ግንዳዕ ተ። አዳም ምን ጋሕቴላይ መጠከ፣ ምን ነፋሲት መጽእ፣ ምን ከየት መጽእ፣ ምን ከረ ደማስ መጽእ፣ ምን መሳዋዕ መጸከ ወሊታት። ፈለነፍሰ ለአምዕል ለአዳም ሚ ገብእ መስለክ፣ ከመ ሐላዋት መውልድ ወሊታት አዳም ኩሎ ለትከለጥ ምስል። እንተ አሕድ ተአምር ወሌታት አክተር ምነ ሕላይ ወሌታት አክተር ዐለ ሐያ እጅትማዕየ ናዮም ሰኔት ዐለት እብላ። ተማም። አዜ ከመ እግለ ትብል ጸናሕካ፣ ዲበ ወክድ ለህይ ንኡሽ ዐልካ ተእሲር ለወደ ዲብካ፣ አው ህዬ ለወቅት ለህይ ለትሰምዑ ለዐልካ ሐያት በህለት ዲብ ዒድ እብራሂም ከም ፈናን እግል ልግበእ ዲብ እለ ለህለየ ደረጀት እግል ልብጻሕ ተእሲር ወደ ዲብካ እንዴ ገብአ ልሰምዐነ ዐለ፣ ዲብ እለ ህዬ ሚ ትብል? ወላሂ አነ ፈናን እንዴ ገብአኮ እለ ደረጀት እለ እግል እብጻሕ ወክምን እግል እብጻሕ ዲብ ረአሼ ይዐላኒ። ላኪን በን እሸ እንዴ ሌኮ ህዋየት ዐለት እግልዬ ወፍዕለን ዲበ ወክድ ለህይ ሐልየት ዲበ ደዋሒነ ለዐለት ጠብዓን አክተር ሓጀት ለላይ ናይ ከረ ወድ አሚር ወኡስታዝ አልአሚን ዐብደለጢፍ ረቢ ለርሐሙ ወኩሎመ ረቢ ለርሐሙ ወሐልየት ዐለ ለናይ ሸዐብ ውሊታት ለናወሩ ውሊታት ወከረ ለናይ ኡስታዝ ዐባ ዐብደላ አላህ የርሐሙ ወየግፍር ለሁ። ፈአክተር ሓጀት ሕነ ለወክድ ለህይ ዲባ ለወክድ ለዐልናሁ አክተር ሓጀት ዲብ ናይ ኡስታዝ አልአሚን እንሰምዕ ወናይ ወድ አሚር ከማን ሰበት ለአዳም ፈቲ ዐለ ላዝም የጅብረክ እግል ትሕለዩ ያኒ። አዳም ናይ ወድ አሚር ሕለ እግልነ ልብለከ። ወላዝም እንተ ትትጀበር ያለ ወድ አሚር ሐፍዙመ ምን ህሌከ እንዳ ሐፈዝከው እግል ትገድም እግሎም ያኒ። ለወክድ ተእሲር ዐለ እግሎም። ግሩም እስታዝ፣ እዜ ህግያና አው ህጅክነ እግል ነአተላሌቱ፣ ገሌ እግል እሎም መተቅብለትና ወዲብ እላመ ምስልነ ህለው ጋሻና፣ እብለ ዑድ እንተ ለሐሬካሃ ገሌ እግል ተስመዐኒ ከም ፋስል፣ ግሩም ወዐላ እስታዝ እብራሂም። ወላሂ አልሙሂም አነ ያኒ መቴን ቱም ለምዕል ሽወየ ቃልየት እንደ ገብአት ወሊታት ለዑድ ናይ ሽወየ ዑድ ርሙቅ ቱ ሓለቱ ዳልያ ኢሌኮን ዑጀ ሽወየ እንደ ሰበረ ክሩየ ላኪን ግን ንጀርብ ቱ። ምሽክለት አለቡ። ምሽክለት አለቡ። ሕናቱ ልብሰ ፈላል በሌና፣ አካንኪ ኦሮ ዳባ ይሬና፣ ግራኪ ለዘሰና ድጌና። ሕናቱ ልብሰ ፈላል በሌና፣ አካንኪ ኦሮ ዳባ ይሬና፣ ግራኪ ጠምጠም ሰና ድጌና። ድጌና ግጥም ኸስነት ሰኣቱ፣ ድመን ገብአ ኢልትከየድ ለፍያቱ። ድጌና ግጥም ኸስነት ሰኣቱ፣ ድመን ገብአ ኢልትከየድ አፍያቱ። ወረበት ምኑ ገጹ ወላ ዕንታቱ፣ ጠምጠም ሳና ምግቡ ሀጋው ሕጻጹ። አንጃ ባሪሁ ግርኤን ልባ ሕሳቱ፣ ያዋል ወላ ቃበት ግሙ እማቱ፣ ድጌና ለዘሰነ ግራኪ። መንበስ ስናታና ከፎ ሕማያ መንቱ ገብእ ልጠፌታ ጋማያ። ማምባ ስናታና ከፎ ሕማያ ወምንቱ ገብእ ልጠፌታ ጋማያ። ደጋ ሓድርዳት ሞላት ቀዋያ ሰባ ገጹ ምብላስ ንሳል ኸጅለያ። ወዳላት ጋሳ ሓናጋዱ ማጭራያ ዲብ ልርዋ ደጋ ጣራ ናሳያ ድጌና ለዘስተናግረኪ። ፋኔናኩም ኢትክረዋዲ ምድር ዓብየት ካብ ሰኔት ብዝሕት ወትቕር። ፋኔናኩም ኢትክረዋዲ ምድር ዓብየት ካብ ሰኔት ብዝሕት ወትቕር። ናብራሃ ሔሳሶም ዓርብ እክል ስታይ ሓሊብ እንሳ ነባይል። ሸሊላ ከቦ ግልብኡ ወሕምብር ሕሳታ ሰንደሉ መሓለበ ዕጥር ድጌና ለዘስተናግረኪ። ሕናቱ ልብሰ ፈላል በሌና ኣካንኪ ኦሮ ዳባይሬና ግራኪ ለዘሰና ድጌና። ወሕናቱ ልብሰ ፈላል በሌና ኣካንኪ ኦሮ ዳባይሬና ግራኪ ለዘሰና ድጌና። ወሕናቱ ልብሰ ፈላል በሌና ወኣካንኪ ኦሮ ዳባይሬና። ወሕናቱ ልብሰ ፈላል በሌና ግራኪ ጠምጠም ሰነ ድጌና። ኦ፣ ማሻአላህ፣ ያ ኡስታዝ። ኣና ውትለ ምስሌ ለሎ ጋሻ በስ ኩል ነርእየከ ለሕላት ያ ረቢ ትትመም ብልዓነ ሙሽ። ሽኩረን ኡስታዝ። ድጌና። ድጌና ሐተ ምነ ፍቱያት ሰንያት ሐልየትካ ተለ ሕላይት እላ፣ ምዶልት ለሐሌካ ሃብ ከፎ ተለዳልየት ጽበጠ ሚት ለትመስል፣ ሊአኑ ዲብ ብዙሕ ጀምሁር ለበ ሕላየትና። ወላሂ ድጌና፣ እታ 93 ፈግረት። ላኪን ዲበ ሸሪጥ፣ ለወክድ ለህይ ሸሪጥ ናይ ሖል ሰበት ፋግር ዐለ ወታይ ፈግረት ዲቡኒ፣ ሐር ዲበ ሸሪጥ ለካልኣይ ዲብ ኤሪትርያ ለወዴኩ 96 ዲቡ ለሸሪጥ እበ ስሜተ ወዴናሁ። ለሕላየት፣ ክማ ምንትስሙ፣ ክም ቀደም እላመ ሽወየ፣ ትምቱማመ ዐና ለሕላየት። ሓጃት ሀላ ያኒ ለልሐስል። መሰለን፣ አነ ምን ሓጃት እሊ፣ ምኑ እንደ ተጃርብ ነስአኮ ለወዴኮ ሕላየት ተ። መሰለን፣ አዘ በዲር ለሰበ ብሩርና ወሊና፣ ይባ፣ ለዓዳት ቀይደከ፣ ወመሰለን ለሕሽመት ዐለት፣ አዳም አሕድ ለሐሽም፣ ወለት ፍላን፣ ወድ ፍላን ዶል ትብል፣ መዕናሃ ዲብ አካን ሐዋኒት ግሊ ልጽናሕ፣ ዲብ አካን ዳይመን ዲብ ብቅዕት ለሐዙ ለውላዶም ጠብዓን። ወሀለ ወለት እለ ይምክን፣ ወለት ግርም ገብእ ወዲበ ደጋ ዲቡ፣ ተዐቤ። ያኒ ምን ዲበ ደጋ ያኒ ፍንቲት ለገብአት መሰለን ግርመተ ትግባእ፣ በእሊሃ ትግባእ ወለ። ፈለአዳም ለአስተቅርብ ዲበ ወድዐ ያኒ። አይዋ። እዘ ህቶም ለውላድ ናይለ ምንትስሙ ናይለ ደጋ እግል ንህዳያቱ ወፍላን፣ ፍላን እግል፣ አነ ወለድ ፍላን ሕደው እዬ፣ ለወለድ ፍላን እግል ህዳያ ሐዘ ሌኮ፣ ለወለድ ፍላን ህተ ህሌት እግል በዓል ፈራዔ እግል ትግባእ ሐዘ ሌኮ፣ ገለ መለ እግል ሊበል ኸጅል። ምንሚ ኸጅል። ያኒ እግል አቡ እግል እንደ ጌሰው ህተ ይሐዝዩኒ ቤለት ምን ገብእ። ወለት ፍላን ዲብ ፈለት ፍላን ጋዳማ ከአበው እግል ኢልትበህል፣ ኩሎም ለሐረድሩ ዶም እና እሊ በርናምጅ እሊ። ወቶም ክን እንደ ልብሎ፣ ክን እንደ ልብሎ፣ ደገ ኦሮ መጽእ ምን በረ ወለሀድያ ወገይስ። ሐቆ ህቶም ምስል ሕናቱ ሰፈላል በሌና ልብሎ፣ ለሐልዋ ለሕላየትና ወእግላ ሳርሕዋ። ማሻአላ፣ ወለ ግሩም ኡስታዝ። አዜ አወል መረት እብራሂም ዲብ መስረሕ እንደ ገብአ፣ አወል ሕላየት ለሐሌካሃ ዲብ መስረሕ አወል መረት በህለት ኬቱ፣ ናይ መን ሕላየት ዐለት? ወምነ ሰምዑከ ዐለው ህዬ ምር አይ መጽኤከ አወል መረት? አነ 40 ሰነት ግራ አወሉ ገም ትብሊኒ ሌክ ላኪን። አይዋ፣ ላዝም። ወላሂ እተ መስራሕ እንደ ይገብእ፣ አነ መሰለን እግል ኢበለከ ሐዘ ዲባ ወክት ለህይ ለሕነ ነኣይሽ እንደ ህሌነ ለሕላይ ለእሊ ወደ ዐለ። ጠብዓን ለሰውረት ዲባ ሸዐብ፣ ብዛት እሊ ሸዐብ ለበረ ህለ፣ ያኒ ሰውረት መረ ተእሲር ዋድየት ዲብ ዐለት። ፈአነ ዲብ እሊ፣ ዲብ ደማስ ዲብ ህዳይ ዐለ፣ ዲብ ህዳይ። ፈእለ ሕላይ ዐለ እግለ መስኡሊን ናይ ጀብሀት ልትሐለ ዐለ፣ ከረ ዐብደልከሪም፣ ከረ ወድ ዐዋቴ፣ ከረ ወገሌ ወለ። ፈዲብ ህዳይ እግለ ሐሌኮ እግሉ። ዲብ ህዳይ። ፈእግሉ እንደ ሐለ፣ ምነ ህዳይ ፍግር ከም ቤልኮ፣ ኦሮ ዐለ ምን ድምነ ዲብ በዐድ ምነ ሸየም ናይለ ዐድ ዐለ። አነ ርኡዬ ዐልኮኒ፣ ላኪኒ፣ ሐቆ ላኪን አነ ደንገጽኮ ጠብዓን። ሚ ትብል ዐልከ ሰምዐከ ዐልኮ ቤሌኒ፣ ደሐን ፈጅር ንትርኤ ቤሌኒ። አነ ፈጅር ሐደግክዋ እግሉ ለደማስ እስከ ባጽዕ ትከሬኮ። ፈረህክዎ ጠብዓን። ወላ ከረ ዐብደልከሪም መጠ ሰኒ ፋሉ፣ አዘ ለሐልየት ናይ ብዕድ ቱ ልግሉ ተሐለ ዐልከ ማለት። አይወ፣ አይወ፣ ለኩል ዲበ ናየ ናይ መጠኪ ምን ገብእ፣ ያኒ፣ ናይ መጠኪ። ወላ አነ ዲበ አወል ሕላየት ጠብዓን ለሐሌክዋ፣ እግር ርሕየ መሰለን ዲብ ሜዳን። አያም አዋልድ ይዐላኒ ጠብዓን። ሐረ ለአዋልድ ከም መጽኤና ወሊታት ሕላየት ዋደ ዐልኮ፣ ወለትነ ናደለት እንደ ከሬት ፍስታነ ትብል። ምስል ሐዋ ናደለት ሳብት እንተ ኤማነ ወክነ ትብል አወል ሕላየት እግላ ወዴኩ። እላተ ወሐቆዋ ዋሰልነ ዲቡ፣ አልሐምዱሊላህ። ተማም፣ እስታዝ፣ ሐቆሁ፣ አልሙሂም፣ ዲበ አዜ ለህለ ሰኣል ቀደም እንዴ ገይስ እሰመ ምስልና ጋሻ ህለው ግና፣ አነ ወእንተ ጠብዓን ህሌነ ዮመቴን እትለ አካን ምስል ጀምሁርነ ግን አምሶ ግን ወዓል እንሰር ህለው ጋሻ ህለው ግነ ዲቦም እንዴ ገይስነ እግሎም ገለ ገለ ስእለት ዓመተን፣ ሚ ከምሰል መስል እግሉ እንዴ ሰማዕና ሐቆሁ ህዬ ህጅክነ ግን አተላሌቱ። ደሐን ምሽክለት አለብን አነ ወእንቲ። ልትዓርፍ ሽወየ እንታማ። እንቲማ አነማ፣ እንቲማ ቀየርኪ ሰና ዐለ። خلاص كويس. እግል ዐድከ እንታቱ ደማና ወቀጢን፣ ጻውር ባሮት ወሐጺን፣ ኢተምር አላሊ ክትት ወቀሲን፣ ወቀጢን አባይከ መገባ ወደፊን። እግል ዐድከ እንታቱ ደማና ወቀጢን፣ ጻውር ባሮት ወሐጺን፣ ኢተምር አላሊ ክትት ወቀሲን፣ ወቀጢን አባይከ መገባ ወደፊን። አባይከ ወቀጢን ምን ስሜትከ ባህረራ፣ ያማደደው ብዕንቅራሩ ያክረራ፣ እብ ሐመድ ዲማ ትርሃን ካፈላ። አባይከ ወቀጢን ምን ስሜትከ ባህረራ፣ ያማደደው ብዕንቅራሩ ያክረራ፣ እብ ሐመድ ዲማ ትርሃን ካፈላ። ለልትዐለም ኩሉ ምንካ ልትዐለም፣ ግልፍትትከ ሰኔት ተሐስብ ትትሐለም። ለልትዐለም ኩሉ ምንካ ልትዐለም፣ እግል ዐድከ ሰኔት ተሐስብ ትትሐለም። ወሊ ገቢል ምንካ ብዝሕት ልትሐሸም፣ ኢትትሀኬ ሐጋይ ልግበእ ወከረም። አሃ። ኩሉ ሰነ ወእንተ ጠይብ። ኩሉ ዓም ወአንቱም መናሰበት ብኸይር። ዒድ እግልከ ወእግል ዓኢለትካ ሰናይ ዲብ ዒድ አልፈጥር አልሙባረክ አብጽሔኩም እግል በለከ ፈቴ። ሽክረን፣ ሽክረን። ተማም ሕሴን፣ ዮም ከመ ትርእዩ ሌካ ዐቢ ፈናን እብራሂም መሐመድ ዐሊ ጎረት ምስሉ ለእንወድዩ ሌነ በርናምጅ፣ ዲቡ እት ለአካን፣ እግል ዐዙመትና ወሐሸሞትከ እግል ሐምደከ ፈቴ። ዓመተን ዲብ ሐልየት እብራሂም ምን ረአይ ብከ እንተ ከም ዐቢ ዓዝፍ ባለቱ ወብዙሕ ሽቁል ምስል ቱ ለሸቄኩም፣ እብራሂም ዲብ ሐልየት እብራሂም ሚ ተሀይበና አው ህዬ እግል እብራሂም ልትሰአሉ ህመ ሱኣል እግል ለሀለ ቀድር፣ አዜ ለፉርሰት እግልከ እግል ሀበካቱ። ወላሂ እብራሂም ናስ ሕነ እምብል ዲቡ ኢኮን እብለኪ። ሕነ እንደ ንትወለድ ሜዳን ፋግር ቱ። ብዙሕ ሐቆ ሕርየት፣ ያኒ፣ አልተቀይነ እንሰር። ወሐቆ ሐሰን ንትአመርና ወምስል ሸቄና። ያኒ፣ ለትግሬ መርሐለት ሐቴ አትዐደያ ቱ። ለሕላይ ናይ ትግሬ እብለኪ። አይወ። ያኒ፣ ሐተ መርሐለት አትዐደዩ ምና ለዐለዩ፣ ያኒ። ተማም። ወፈናን ሕና እምብል ዲብ ኢኮን፣ ምን ኖሱ ሳልሕ ቱ ዲብ በሐላይ። ተማም። ወኩሉ ኮምፖዚሽን ናዩ ኖሱ ወዴ ወኦርጋኑ ኖሱ ዘብጥ ወእንደ ጀሀዘ መጸና ወነሕና ንሸቅዩ። ብዙሕ ሽቁል ዲብነ ለአተመ ዲቡ አለቡኒ። ህቱ ትግሉ ግለ በለ ቀድር። ሐራይ ወድ ሻውል ነጸረአብ እንቋዕ ኣብቅዓካ ናብ ዒድ አልፈጥር። የቐንየልና ዕድሜና ኣኽቢርካ ኣብዚ ምሳና ብምህላውካ። ሎም መዓልቲ ከምዚ ትርእዮ ዘለኻ ዓቢ ድምጻዊ ኢና ዓዲምና ዘለና። ብዛዕባ ወዲ ጎረት እንታይ ትብለና ንስኻ? ንስኻ እውን ኣብ ስራሕ ብሓንሳብ ብዙሕ ስራሕ ኢኹም ሰሪሕኩም እሞ፣ ብዛዕባ ናይ ወዲ ጎረት ከመይ ኢኻ ትገልጾ? ኣብ ደርፍታቱ ዘለካ ጦብላሕታ እንታይ ይመስል? ብመጀመርያ ንኹሎም ኣመንቲ ምስልምና ርሑስ ዒድ ይግበረሎም፣ ይግበረልኩም ይብል። ቀጺለ ኢብራሂም ጎረት ካብቶም ኣለውና ንብሎም ኣርካናት ዓበይቲ ስነ ጥበበኛታት ሃገርና እዩ። ብፍላይ ኣብ ብሄረ ትግረ ንሱ ዘበርክቶ ደርፍታትን ዜማታትን ቀሊል ኣይኮነን። ወዲ ጎረትሲ ድምጻዊ ጥራይ ኣይኮነን፣ ሙዚቀኛ እውን እዩ። ኩሉ እሱ እቲ ዘቕርቦ ደርፍታቱ ኩሉ ሓደ ብሓደ እንተ ደኣ ርኢኻዮ፣ እቲ ኮምፖዚሽን፣ እቲ ውህደት ናይ ሙዚቃ ክትሪኦ ከለኻ ብጣዕሚ ንኹለን መሳርሒታት ነፍሲ ወከፍ ሙዚቀኛስ ነናቱ እጃሙ እዩ ዝህብ። ሳክስፎን ናቱ ስራሕ ከም ዝሰርሕ ገይሩ ባዕሉ እዩ ዘቀናብሮ። እቲ ኪቦርድ ዝጻወት፣ እቲ ጊታር ዝጻወት፣ ኩሎም እቶም ሙዚቀኛታት ኣብቲ ናቱ ደርፊ እጃሞም ከበርክቱ ከም ዘለዎም ባዕሉ ኮምፖዘር እዩ፣ ኣወሃሂዱ እዩ ዘቕርቦ። ከምዚ ዓይነት ዓቕሚ ዘለዎ ሰብ እዩ። ከም በዓል ወዲ ጎረትሲ ኣብ ሃገርና ዳርጋ ውሑዳት እዮም። ስነ ጥበበኛ ደረፍቲ ኮይኖምሲ፣ ድምፃውያን ኮይኖም ንሙዚቃ እውን ዝመልኩስ ውሑዳት እዮም። ወዲ ገረት ኣብቲ ስነ ጥበብ ሃገርና ካብቲ ዝበርከቶ ዓበይቲ ደርፍታቱ ኣብ ሃገራዊ ይኹን ዋላ ኣብ ናይ ፍቕሪ ደርፍታት ቀሊል ኣይኮነን። ዓብዪ ስነ ጥበበኛ እዩ። ካብቶም ኣለውና ኢልና ንምክሓሎም ስነ ጥበበኛ እዩ። ኮምፖዘር እዩ፣ ኩሉ ነገር እዩ። ወዲ ጎረት ሙዚቀኛ እውን እዩ። ኣነ ብከምዚ ክገልጾ ዝኽእል ንወዲ ጎረት። ብጣዕሚ ኢና ነመስግን፣ የቐንየልና። سألت ولا شرح طلبا؟ ሰኣል፣ ረኣይ መ ምን ብካ፣ ሰኣል መ ምን ብካ ክትሰኣሉ ኡስታዝ መፍቱሕ ትኩሎ። يلا، ماشي. ተማም፣ ተፈደል ዓብዱሰላም። ወላሂ ከመ ቤሎ ኩሎም ሓውና ዓባይ ሻርሓሙሎ ወዲ ጎረት ሕላዩ ልግባእ፣ እግል ወጠን ልግባእ፣ ወፍቲ ልግባእ፣ ከመዮ ለሸርሐየ ለቡኒ ኩሉ። አነ ላኪን ሰኣል እሌት እየ። ተማም። ለሰኣልየ ኡስታዝ ጽባል። ኮይስ። ምን ንዳል እት ሕላይ ከፎ አቅበልከ ለትብል ሰኣል እሌት እየ። ተማም። ወኩል ዓም ወንቱም በኬር፣ ሰናይ ክነሬናከ ወድ ጎረት ኣብ ዓፍየትከ ወተህለነ ወትንበር ንሐዜከ ኡስታዝ። ሙሴ ኡስታዝ አሕመድ ስዒድ ለሰኣል ለጉ። ኦላ ሰናይ ደሓን መጻእካ። ዒድ ኬር ወበርከት እንሻላ። ወምን ሕማም መብር ብድነብር ወዲማ ብዓፍያትካ ነብር ልውድየካ እግልና። ፍዕለን፣ ንኡስ አብዓል በኪተታ፣ ዒድ በኪቱ ዮም ምስል ኡስታዝና መንገሴና። ፍዕለን፣ ያኒ ክምላ ኡስታዝ ሕሴን ልብላ ለዓላ፣ ራእይማ ምን አለብና ላማ ሐምደ ወላማ ተዕቢር ኖሱ ሰበት ወጅብ፣ ያኒ ኡስታዝ ለሓንካ ደም አስራር እብሉ አና፣ ወላ ሸዕርካ ሽክር ርሽድት፣ ሽክር ርሽድት ቱ። ሰበት እሊ ምስጢሩ ሙ ክምሰልቱ፣ ለምስጢር እሊ እላ እግል ትርከብ ወክእና እግል ልግባእ፣ ወሮ ክምሰላ ልትበህላ ጸንሓ ሻዕር ገብእ፣ ወሮት መላሕን ገብእ፣ ወሮት ሔልያይ ገብእ፣ ፈናን ገብእ። ላኪን ኡስታዝ እብራሂም ሄኒ ሰልሲተን ወራብዓይት ክርን እንደ ወዴካ ታምም ለግአ ሽቁልቱ። ወእሊ ሽቁል እሊ፣ ያኒ፣ ፍንቱይ ዲባ ሽዕር፣ እለ ሐዲስ፣ ለጂል ሐዲስ እግል ልድረስ ምኑ ለወጅቡ። ሰሩ ገሌ አሽዓር እት መንሀጅ እግል ልእተ ለወጅቡ፣ እግል ልደረስ ለወጅቡ ቱ። ሰበት እሊ፣ እሊ ክእና ክማ ልትበህል ዐላ፣ እብ ቀሊል ለልትረከብ ኢኮን፣ ረቢ ለሀበዩ ትረክቡ ቱ። ከንሕና ዝሕረት እግልና ወበርከት እግልና እንታ፣ ዲብለን እዴ ክልኤ ሰኣል ብዬ፣ ምስጢር ናይ እሊ ልእቤሉ ለዶል፣ ሽክር ወደም አስራር፣ ለምስጢር ናይ እሊ ከፎ ቱ፣ ኩሉ ለልፍህሙ፣ ኩሉ ሸዐብ ትግሬ ወትግሬ ለሳምዕ ምን ጌዳን እት ጌዳን እግል ልፍሀሙ ለሕላይካ፣ ወእሊ ሽዕር እሊ እግል ትርከብ ለምስጢር ናይ እሊ ሚ ቱ እብል ህሌኮ። ካልእ፣ ኡስታዝ፣ ዲብ ነፍስካ ቱ ትደልሉ እንደ ተሐሌ ሕላይካ። እት ነፍስካ ቱ ትደልሉ። ግብእ ነፍስካ ለሓከ መስል ዲብዬ። ወትግብኢትካ ለለስእል መስል ዲብዬ። ከግብእ ናይ ኖስካ በካ ግብእ ዲባ ተሐልዩ። መሰለን ወደ አሚር ርኤና ምን ገብአት ግብእ ኖሰ ሐለዩ ክባት ረሻድ አልሕላዩ። ወእብራሂም ሄንት ግብእ ኖሱ ገብእ ሐለዩ ወላ ግብእ ብዕዳም ሰለፋ። እላማ ሽውየ ምን ማድሓን ገየለን ክልኤ ሐደ ወሰናይ ኢንሻአላህ። ልብለስ እሞ አ? ልብለስ ወላ ሰዓት ንዋስል? ልብለስ ኡስታዝ እሞ ናይ ክልኤትኩም ሓቁ ንዋስል። ናይ ዓብዱሰላም ሌት ወናይ ኡስታዝ ሓመድ ስዒድ ከመ ሰማዕካ ኡስታዝ? أولا، بارك الله فيكم، وأنا ما منكم من اللي شعب اللي قبا مرة تحبن وحبون أنا. زي كمسل اللي نصرا بلبل على وحسين، طبعا ولادنا مشاقيتنا توم، الحمد لله. يعني ለሽቁል ሕና ነሐሌ እንዲኮን፣ ህቶም ከማን አክተር፣ ያኒ፣ ዶር ለልተለሁ ዲቡ ህቶም ቶም፣ ያኒ፣ ለዓዝፊን። ፈናንማ በይኑ ዓዝፊን ሐቆ ይህለውነ ሐተ ይወዴኒ። ህቶም ቱ ለለጣዕሙ፣ ትምስሎም ንጥዕም ኩሉ ሸይ። ፈባረከ ላሁ ፊኩም፣ ሹክረን ለግሉ ትብለዓልኩም፣ ሐምድየ ትብጠሐኩም። ናይላ ሱኣል ናይ ዐብደሰላም ለቤለዩ፣ ምን ምናድል ከፎ ዲብ ፈናን አቅበልከ ወሊታት። ግሩም ገይስ ህሌኩም፣ ምስለ ሸዐብየ ዲብሊ ሻርዕ ለዐል ወተሐት እብል ምስልኩም እተ ትከፌኒ። ለወክድ ለየአማንካ፣ ለወክድ ለሕነ ፈገርነ ዲቡ፣ ፈን ይዐላኒ ዲበ ሰውረት። ወለሰውረት ዛት፣ ያኒ ሳብተት ይዐለትኒ። አዳም እንሰር ምን እላ ዲብ ለዋት ሰውረት ትትገዓድ ዐለት። ያኒ ዮም ዐንሰበ ትርእየ ፈሲለት፣ ፈጅር ሙምክን ደንካልየ ትርእየ፣ ፈጅር በርከ ትርእየ፣ ከምስል ዐለ። ፈነ ሐሬተ ሐቆ ሰብዒናት ቱ እሊታት ለመጠ 75፣ 76። ፈአስክ ለመርሐለት ምነ ወክድ ለህይ አስክ ለወክድ ለፈን መጠ ዲቡ፣ ሕነ ከም ሙናድሊን፣ አልሙሂም ናደልና ወሐሬመ ለህዋየት ዲበ ነፍስ ሰበት ዐለት የኒ፣ ከም ጀረብናሁ፣ ያኒ፣ አልሐምዱሊላህ፣ ያኒ፣ ኢፈሸልና፣ ሰናይ ነጅሐነ ዲቡ። ወልሙሂም ብለ ወሰልናህ እግል ኒበለከ እንቀድር። ዲበ ናይ ኡስታዝ አሕመድ ስዒድ ግን ንምጻእ። ወላሂ ቤልከ ዲበ ናይላ ትግብእ ገበት ምን ገብእ፣ ለአዳም ኩሉ፣ አዳም ሐቆ ይትጋብአ ነፍሱ የሊ ይወዴን ያኒ። ያኒ፣ ገብአከ ምን ገብእ፣ ለሓጀት ለዲበ ትገብአከ ወናይ ብከ ምን ገብእ ወሒለት ብከ ምን ገብእ፣ እግል ቲዴ ዲበ ሐዴከ ምን ገብእ፣ ለሸረንርበ ሰበት ተአምር ቱ፣ ሰኒ እግል ትሽቀ ዲበ ትቀድር ወሰኒ እግል ተአድምዕ ዲበ ትቀድር። يمكن عيب يكون أدام فتي وفي النهاية كمان يتفوقني، اللي يتوفقني يعني. كما ዲብ እላ ምስ ዘከርኮ ንክተት ናይ መርሑም ዓቢ ዓብደላ ዘከርኮ። ኦሮብ ኢሉ የኺ ለፈናኒን ለወለት እንደይ ለህድዋ ምን መላኢከት ወለዓል ወሱፋ ወመዓርፍ ለውሳፍ ልግል ወሱፋ ክኒ ወለት መዓርፍ ዲብ ወሬሕ ወመዓርፍ ዲብ ከዋክብ ወመዓርፍ ዲብ መላኢካት ወሊ ወሱፋ ወሓሬተናይት ሐቆ ልትሃደው ሄኒ ከዲብ አሕድ መጡ ልትወፈቆኒ ግልሚ ክኒ ገብእ ለምሽክለት ቤለው እግል ዐቤ። አላህ የርሐሙ። በዲር ክማ እግላ ትብል ዐልካ፣ ክማ መላኢከት ወክማ ወሬሕ ወክማ ከወከብ ወክማ ገሌ ልርእያ። ላኪን ሐረ ከም ቀርበቱ ፋጥነ ወዛህራ ጸንሑ ክባት። ብለ። አይወ፣ ዲብላማ ንኩተት ህሌት። فمرة أمي، الله يرحمها ويغفر لها إن شاء الله، ሐጅ እምጽእ ዐልኩ ስዑድያ። ፈእሊ ሸሪጥ ሖል ጌስኮ ጀዲድ ዐለ ፋግር ይዐላኒ። ፈለማስተር ምስልዬ ዐለ። ከጀማዐት ዐለው ምን ጀኒት መልያምየቱ ምን ጀኒት ሃይኮታ ወክነ። ፈመጸው እግል ልሳሎማ ወሊታት ወለ ሐረ ለሸሪጥ አስመዐነ እስከ ወልገለ ቤሎ ፈቤለወ እሊ ወልኪ ምን አየ ለመጡ እሊ ከሊማት ወክል ሕላይ ምን ከፎ ለመጹ ሐልቶ ከፎ ድዩ ከፎ ለአክቡ እሊ ቤላ። ሄ ያ ቴለቶ። እሙ ትግረ ምን ገብእ ወአቡሁ ትግረ ምን ገብእ ህቱ ናይ ጥልያን ለሐለም ሀለ ቴለቶም ውላጅ። ክደ ናይናቱ በህለት። ናይ እሙ ወናይ አቡሁ ቱ መዕነቱ። ለምስጢር ምኑ ቱ በህለቱ። ለምስጢር ምኑ ቱ፣ አይወ። ኡስታዝ በሊስ ሰማዕካዎ? ለምስጢር ምኑ ቱ ልብለካ። አዘን ማህታ ባልሰልተ። ከገድም ህቱም ህግየ ምን ህግየ አቡሁ እሙ ተ መዕናሃ። አያ። ሕዘው ሕዘው ረኩብ። ግሩም፣ ተማም ኡስታዝ ግሩም፣ ግን አተላሌት ጠብዓን፣ ምስል ጋሻና፣ አዘ ዲብ ምግብማ ግድም ሖል ግስኮ ከም ቤልከ ኖስ፣ አነ ኖስ አማኒኮ። ሖል ግስኮ ንስምዓ ሽወየ አስምዐነ ወሐሬታኒ ግን ንዋስል ተ ለስእለት ለሀለ እግሎም ገብእ ወረአይ ንስማዕ ምኖም። በስ ላላ ተማም ሌት ኡስታዝ፣ እለ ዑድ ማሻአላ፣ በስ ሖል አስምዐነ ባ። አና ምዕል በኪሰት ነዝለ ሖል ይዓልየከ ወላሂ። እተ ድጌሃ ወዲብ ገንጊ ማንጋታ። እንደ አተ ድጌሃ ወዲብ ገንጊ ማንጋታ። አትዋየነ ዲብ ጋጬ አናማ ለእኽራረታ። ወካበሄኒ ከም ሸማል ለድሩየተነታ። ወትካ ወክም ሕዋሊ ወእምከ ወገት ሐማተ። ሖል ግስኮ፣ ሖል ግስኮ፣ ቀጣን እግል ርአያ አና ሖል ግስኮ፣ ሖል ግስኮ፣ ሻነት እግል ርአያ፣ ኣይተዓወትኮ ጸገምዬ፣ ወሐቆ ክትከም ሆዳያ። አና ሖል ግስኮ፣ ሖል ግስኮ፣ ሻነት እግል ርአያ። ሰክብ ህሌት ቤላያኒ ወምን ሰአልኮ ስናታ። ሰክብ ህሌት ቤላያኒ ወምን ሰአልኮ ስናታ። አዓርገተኒ ሻዕሊለት ገሮባየት ካታታ። ወዳረኩ ብሒለት አልሐዘ ዲቤ ራያታ። ከዕስ ብዬ ይፈግር ይጸበርኮ ቅጽበታ። አነ ሖል ግስኮ፣ ሖል ግስኮ፣ ቀጣን እግል ርአያ። ዐንጠርክዋ ምን ረዪም ቤታ ልበ ጀላላ። ዐንጠርክዋ ምን ረዪም ቤታ ልበ ጀላላ። ክራር ዕሩር ወሕርበት ወክሕለት ልበ ሜላላ። ዐርቀይ ግሩም ሰፈዲ ለአግሉብ ዲብ ድማኑ ሳቀላ። ምን ሻንሀት ገርም ልትረከብ ገብእ እግል አምር ለስአላ። ቀጣን ገርም ምን ክሉ ልውለት ፋግረት ምን ባሕረ። ሖል ግስኮ፣ ሖል ግስኮ፣ ቀጣን እግል እርአያ። ርኤክዋ ዲብ መናም ለዶል እግላ ፈዝዐተ። ርኤክዋ እት መናም ለዶል እግላ ፈዝዐተ። ሽመት ምና ስጤታ እብ እዘማና ረፍዐተ። ከማ ከመ ዲብ ምግቡል ዐርቀይ እግል ተአትፍፍ ለህበተ። ብሶት አዋላ ምጭሪተ ኬማል እባ ፍግረተ። ወዶል ማቃት ልዳያ ወግል ትፋስስ ክትፈተ። ወምን ስካብ የትነፈስኩ እት ሕግላን ወካን ብራቀ። አነ ሖል ግስኩ፣ ሖል ግስኩ፣ ቀጣን እግል ርአያ። አነ ሖል ግስኩ፣ ሖል ግስኩ፣ ሻነት እግል ርአያ። ኢተዓወትኮ ጸግምዬ ወሐቆ ክትከም ወዛያ። ኢተዓወትኮ ጸግምዬ ወሐቆ ክትከም ወዛያ። አነ ይሰርገልኮ ጸግምዬ ወሐቆ ክትከም ሞዳያ። شكرا، شكرا، بارك الله فيك.